ເສດເຫຼັກກໍຖິ້ມໄປເຖາະນະ. ຊື້ເຮືອດຳນ້ຳມາ ຊື້ມາທຳໄມ ເຮືອດຳນ້ຳອະ? ເຄື່ອງບິນຊື້ມາໃຫ້ຫຼານກູຂັບເດ້ ມັນນະ ຫຼານກູກໍໄມ່ຕາຍແບບນີ້ຫຼອກ ບອກດ້ວຍນະ. ເຄື່ອງບິນໄທຍຸກພະເຈົ້າສາມເຫົາຕົກອີກແລ້ວ. ໃສບອກວ່າໄທບໍ່ເຄີຍໃຊ້ຂອງເກົ່າ ມີແຕ່ຂອງໃໝ່. ກາບທັກທາຍສະບາຍດີ FC ທຸກໆທ່ານ FC ທຸກໆຄົນ. ມາພົບມາພໍ້ກັບຂ້ອຍອີກແລ້ວ ກັບເລື່ອງລາວໃນມື້ນີ້ທ່ານຜູ້ຊົມ. ເປັນເລື່ອງລາວທີ່ເກີດຂຶ້ນໃນມື້ວານນີ້ແຫຼະ, ແຕ່ມັນເປັນຂ່າວກະແສດັງ ພຽງແຕ່ 1 ເດືອນ ເປັນຈັ່ງໃດ ມັນຈຶ່ງມາຕົກຊ້ຳໆກັນ. ເຖິງແມ່ນວ່າເຄື່ອງບິນໂຕນີ້ບໍ່ແມ່ນຂອງກອງທັບໄທ, ແຕ່ກໍເປັນເຄື່ອງບິນທີ່ປະຈຳການຢູ່ໃນປະເທດໄທ, ເຊິ່ງເປັນເຄື່ອງບິນຂອງທາງຟາກຝັ່ງຂອງຕຳຫຼວດ. ທີ່ຜ່ານມານີ້ ປະເທດອ້ອມຂ້າງມັກຈະຖືກໄທເປັນຜູ້ບູລີ, ປະເທດໄທມັກບູລີປະເທດອ້ອມຂ້າງ, ລ້າຫຼັງ, ບໍ່ທັນສະໄໝ, ກອງທັບໃຊ້ແຕ່ອາວຸດເກົ່າ, ເຊິ່ງປະເທດໄທມີແຕ່ນີ້ແຕ່ນັ້ນແຕ່ນີ້, ໂອ້ຍ ນັບມາເລີຍ ທັງ F-16 ທັງ ວ່າຕົນເອງໃຊ້ແຕ່ຂອງໃໝ່ໆ, ແຕ່ລືມໄປວ່າຍັງມີອີກໜ່ວຍງານໜຶ່ງຢູ່ໃນປະເທດຂອງຕົນເອງ ຄືຕຳຫຼວດ. ເຄື່ອງບິນເບວ ພວກເຮົາເຈົ້າຂ້ອຍຮູ້ຈັກກັນດີ. ຊື່ໂຕນີ້ມັນແມ່ນຍຸກຕົ້ນຂອງສົງຄາມໂລກຄັ້ງທີສອງ. ເຄື່ອງບິນໂຕນີ້ມັນເກີດມາບໍ່ແມ່ນຈັກກີ່ປີແລ້ວ, ແລ້ວເປັນຫຍັງໄທຈຶ່ງໃຊ້ຢູ່? ລາວມີ ແຕ່ຖິ້ມໄປແລ້ວ. ເຖິງແມ່ນວ່າກອງທັບລາວຈະເປັນກອງທັບທີ່ນ້ອຍໆ, ແຕ່ເສດເຫຼັກແບບນັ້ນ ສ່ວນໃຫຍ່ແລ້ວພວກເຮົາຖິ້ມໄປແລ້ວ, ມັນເປັນເຄື່ອງຂອງອາເມລິກາ. ເບວນີ້ນະ ຍຸກຕອນຕົ້ນຂອງສົງຄາມລັບໃນລາວ, ຝ່າຍໜຶ່ງສະໜັບສະໜູນໂດຍອາເມລິກາ, ຝ່າຍໜຶ່ງສະໜັບສະໜູນໂດຍຣັດເຊຍ. ຫຼັງຈາກທີ່ຝ່າຍສະໜັບສະໜູນໂດຍຣັດເຊຍຊະນະ, ກໍໄດ້ຍຶດເຄື່ອງຂອງຕ່າງໆທີ່ເປັນຂອງອາເມລິກາ. ມາເບິ່ງແລ້ວມັນລ້າຫຼັງກວ່າຂອງຣັດເຊຍ, ກໍເລີຍພາກັນໂລະຖິ້ມ. ແຕ່ວ່າໄທມັນຖິ້ມບໍ່ໄດ້ແໝ. ຄັນຖ້າໄປຖິ້ມເຄື່ອງຂອງຂອງຣັດເຊຍ, ຄັນໄປຖິ້ມເຄື່ອງຂອງຂອງສະຫະລັດອາເມລິກາ, ສະຫະລັດອາເມລິກາກໍຈະຄວ່ຳບາດຕົນເອງ, ກໍຈະກ່າວຫາວ່າບໍ່ຈົງຮັກພັກດີອາເມລິກາ, ເພາະຕອນນັ້ນອາເມລິກາຄຸມກະລາຫົວຢູ່ຕອນຊ່ວງຕອນທ້າຍຂອງສົງຄາມໂລກຄັ້ງທີສອງ. ແລ້ວມາທຸກມື້ນີ້ກໍຄືກັນ, ເຖິງແມ່ນວ່າທາງກອງທັບໄທຈະຍົກຍໍປໍປັ້ນຕົນເອງວ່າເປັນກອງທັບທີ່ມີຄວາມທັນສະໄໝ, ເອົາເຄື່ອງຂອງອາວຸດຕ່າງໆເປັນຂອງໃໝ່ເຂົ້າມາຕະຫຼອດແນວນັ້ນແຫຼະ, ເປັນຕົ້ນແມ່ນໂຕນັ້ນ ເປັນຕົ້ນແມ່ນໂຕນີ້ ອ້າງນະ. ຄັນຊິວ່າແລ້ວມັນບໍ່ໄດ້ກ່ຽວກັນກັບກອງທັບ, ຊິບໍ່ກ່ຽວຈັ່ງໃດ? ໄທກໍຄືໄທ, ໄທກໍຄືປະເທດໜຶ່ງ. ບໍ່ແມ່ນວ່າກອງທັບຊິບໍ່ໃຊ້ ແລະຕຳຫຼວດໃຊ້ຂອງເກົ່າ ແລ້ວກໍຖືວ່າໄທບໍ່ໄດ້ໃຊ້ຂອງເກົ່າ, ມັນເປັນໄປບໍ່ໄດ້. ເກົ່າກໍຄືເກົ່າ. ແຕ່ວ່າເຫັນທາງເຈົ້າໜ້າທີ່ຂອງໄທອອກມາເວົ້າວ່າ ມັນໄມ່ກ່ຽວຫຼອກກັບເຄື່ອງບິນເກົ່າ. ຊິບໍ່ກ່ຽວຈັ່ງໃດ? ເກົ່າມັນມີອາຍຸຂອງມັນ, ມັນກໍຄືຄົນແຫຼະ. ຄັນຖ້າວ່າເຖົ້າ ມັນກໍຄືຄົນເຖົ້າ. ເຈົ້າຊິພະຍາຍາມໄປຍືດໜ້າຍືດຕາໃຫ້ມັນກາຍເປັນຄົນໜຸ່ມທາງໜ້າຕານີ້ນະ, ໃຫ້ໜັງຈາກຍານຍ່ອນຍານໃຫ້ກາຍເປັນໜັງເຄັ່ງຄືໄວລຸ້ນ, ແຕ່ຈິດໃຈເນື້ອໃນກະດູກມັນກະຄືເຖົ້າແລ້ວຄົນນະ. ປຽບທຽບໃສ່ຍົນກໍຄືກັນ, ເກົ່າມັນກໍຄືຂອງເກົ່າ, ເຖິງວ່າເຈົ້າຈະມີການບຳລຸງຮັກສາ, ບຳລຸງຮັກສາມັນກໍບຳລຸງຮັກສາໄດ້ແຕ່ເຄື່ອງຈັກ. ເລື່ອງອົງປະກອບສ່ວນຫຼາຍມັນມີຮ້ອຍພັນແປດປະການ, ມັນກໍເລີຍກໍ່ໃຫ້ເກີດເຫດການນີ້ຂຶ້ນມາ. ໄປຟັງຄຳຄວາມຮູ້ສຶກທີ່ມີຕໍ່ລັດຖະບານຂອງຍາດພີ່ນ້ອງຜູ້ທີ່ສູນເສຍໃນຄັ້ງນີ້, ຜູ້ທີ່ເສຍຊີວິດຄັ້ງນີ້, ເຂົາມີຄຳຄິດຄຳເຫັນແນວໃດ? ໄປເບິ່ງແລ້ວຈຶ່ງມາພໍ້ກັນໃນຊ່ວງຕໍ່ໄປ. ໄປກັນເລີຍ. ไม่ให้มีอีก อย่าให้มีเหตุการณ์แบบนี้เกิดขึ้นอีก เศษเหล็กก็ทิ้งไปเถอะนะ ซื้อเรือดำน้ำมา ซื้อมาทำไม เรือดำน้ำอะ เครื่องบินซื้อมาให้หลานกูขับเด้ มันนะ หลานกูก็ไม่ตายแบบนี้หรอก บอกด้วยนะ บอกด้วย กี่ศพแล้วเนี่ย กี่เดือนเนี่ย กี่ศพแล้ว เก้าศพแล้วอะ ฮะ เรือดำน้ำซื้อมาทำอะไร จับปลาซิวปลาสร้อยเหรอ หลานขับเครื่องบินไปเนี่ย ไปชายแดน ไปส่งของ ไปส่งคน ฮะ ครับ ผู้ยากไร้ ส่งอะไรต่ออะไรให้เนี่ย ครับ ซื้อเรือดำน้ำมาทำอะไร ครับ ถามรัฐบาลให้ทีนะ ครับ นะ เปลี่ยนได้แล้ว ที่กองบินน่ะ ອົາໄປຂາຍເປັນເສດເຫຼັກເຖີ ໄອ້ເຄື່ອງບິນບ້າໆນັ້ນນະນະ ໄປຂາຍ. ເປັນຈັ່ງໃດລະທຸກຄົນ? ເຫັນກັນແລ້ວຫຼືຍັງ? ຄວາມຮູ້ສຶກນຶກຄິດຂອງປະຊາຊົນໄທ ເຂົາບໍ່ໄດ້ຍົກຍໍປໍປັ້ນວ່າ ໂອ້ຍ ໄທຈະເລີນ ໄທມີເງິນເຍີະກວ່າລາວກວ່າຂະເໝນ ມີກອງທັບອັນກຣຽງໄກ ມີງົບເຍີະ ຊື້ມາເຍີະ ເຄື່ອງລົບ ເຄື່ອງບິນລົບ ມີແຕ່ຂອງໃໝ່ໆ ຢ່າງນັ້ນຢ່າງນີ້ ແລ້ວມັນຕົກທຸກມື້ນີ້ ມັນມີຂອງໃໝ່ຢູ່ໃສ? ເດືອນດຽວນະ 30 ວັນ ຕົກໄປແລ້ວສອງລຳ ຄົນຕາຍຫົກຄົນ. ໃສລະ ໄທບອກວ່າ ໄທບໍ່ໃຊ້ເຄື່ອງບິນເກົ່າຍຸກພະເຈົ້າສາມເຫົາ ຍຸກສົງຄາມໂລກ ແລ້ວອັນເຄື່ອງບິນຕົກນີ້ມັນຍຸກໃດ? ເຄື່ອງບິນ 2025 ນີ້ຫວາ? ຊິບໍ່ເວົ້າຍາວ ຄັນຊິວ່າແລ້ວກໍວ່າໂຈມຕີໄທແນວນັ້ນແນວນີ້ແຫຼະ ເພາະວ່າເຫັນຄົນໄທມັກມາດູຖູກລາວຫຼາຍ ເລື່ອງກອງທອງກອງທັບ ຫວັດນ້ອຍແນວນັ້ນແນວນີ້ ແມ້ແຕ່ເລື່ອງປະທະກັບກຸ່ມກອງກຳລັງບໍ່ຊາບຝ່າຍ ກໍບອກວ່າ ຂະໜາດປະທະແຄ່ນີ້ອະ ກໍຍັງຮຽກພີ່ຫວຽດນາມມາຊ່ວຍ. ໂອ້ໂຫ ພວກບໍ່ຮູ້ກໍວ່າຈັ່ງຊັ້ນ. ຮູ້ບໍ່ ເຫັນຂະບວນລົດທີ່ມາຈາກຫວຽດນາມ ເປັນຂະບວນລົດລາກແກ່ຂອງລາວໄປຮັບເອົາລົດຕັງ T-72 ທີ່ເຊັນສັນຍາຊື້ກັບຣັດເຊຍງວດທີສອງ ທີ່ເອົາມາຈອດລົງທີ່ທ່າເຮືອດານັງ ແລ້ວອີກສ່ວນໜຶ່ງກໍເປັນຍົນເນາະ ຍົນຢະ 130 ທີ່ເຊັນສັນຍາຊື້ກັບຣັດເຊຍ 10 ລຳ ເອົາມາສົ່ງສີ່ລຳ ແລ້ວຍັງເຫຼືອຫົກລຳ ກໍຄືໄປຮັບເອົາອຸປະກອນທາງການທະຫານມາ ບໍ່ແມ່ນວ່າກອງທັບຫວຽດນາມຍົກທັບມາຊ່ວຍລາວ. ສະໝອງມີ ຫັດເບິ່ງໄວ້ແດ່. ຄລິບນີ້ຝາກໄວ້ສ່ຳນີ້ແຫຼະ. ສະບາຍດີ. ບາຍບາຍ.